ຮາຍທຸກຄົນ, ທຣິບນີ້ພວກເຮົາກະວາງແຜນກັນຊິໄປຕັ້ງແຄມຢູ່ທີ່ພູກອງເຂົ້າ, ໂດຍພວກເຮົາໄດ້ນັດລວມໂຕກັນຢູ່ທີ່ ປຕທ ທ່າງ່ອນ. ພວກເຮົາກະໄດ້ນັດຖ້າກັນປະມານ 8 ໂມງ ເພື່ອໄປຮອດຫັ້ນເນາະ, ກະໃຊ້ເວລາກະດົນພໍສົມຄວນເພື່ອຊິນັດກັນແລ້ວ. ນັດກັນໄປປະມານຫົກຄົນ ເຈັດຄົນນີ້ແຫຼະ, ແຕ່ໄປແທ້ກະມີແຕ່ສີ່ຄົນເນາະ. ເຮົາກະໄດ້ຖ້າກັນດົນເຕີບແຫຼະ ເພາະລົດຄ່ອຍເພ. ພວກເຮົາກະໄດ້ເຊັດແລ້ວ ແລ້ວກະຍັງມາເຊັກເຄື່ອງກ່ອນຊິອອກເດີນທາງ. ອອກເດີນທາງແຕ່ນະຄອນຫຼວງໄປຫາແຂວງວຽງຈັນ ກະໃຊ້ເວລາປະມານ 9 ໂມງ ອອກຈາກນະຄອນຫຼວງ ມາຮອດແຂວງວຽງຈັນກະປະມານ 11 ໂມງເນາະ. ແລ້ວກະໄດ້ແວະຊື້ເຄື່ອງ ແລ້ວໄດ້ໄປເຈີກັບກຸ່ມລຸ້ນອ້າຍ ເພິ່ນກະຊິໄປຕັ້ງແຄມຢູ່ບ່ອນດຽວກັບເຮົາເລີຍ. ເພິ່ນກະໄປສີ່ຄົນຄືກັນ ກຸ່ມຂອງເພິ່ນ. ແຕ່ວ່າການເດີນທາງກະບໍ່ຄວນຈະໃຊ້ລົດທີ່ວ່າເປັນລົດຊ່ວງຕ່ຳເນາະ ເພາະວ່າຫົນທາງມັນຄ່ອນຂ້າງລຳບາກ ແລ້ວກະຍາກຫັ້ນນະ. ມັນມີຫີນລູກລັງບໍ ເປັນແບບວ່າຫີນແບບຂຸຂະ ແລ້ວເປັນຂຸມ ເປັນລົດມັກຕຳຫີນຫັ້ນນະ ກະບໍ່ຄວນເອົາໄປ. ຫຼັງຈາກທີ່ເຮົາຂີ່ຂຶ້ນມາໜ້ອຍໜຶ່ງ ກະມາເຈີດ່ານທຳອິດ ກະຄ່ອນຂ້າງວ່າຊັນ ແລ້ວກະຍາກນະ ຫົນທາງໂຕນີ້. ໝູ່ຈົນໄດ້ຖິ້ມເຄື່ອງ ແລ້ວກະເຮົາກະໄດ້ໄປເກັບເຄື່ອງ ແລ້ວກະໄດ້ຊ່ວຍໝູ່ນະ ຊຸກລົດຂຶ້ນ ກະປະຄອງຂຶ້ນຫັ້ນແຫຼະ ຈົນວ່າວິດດ່ານນີ້ກະພໍດົນສົມຄວນຢູ່. ເບິ່ງລົດເພິ່ນ ເບິ່ງລົດເພິ່ນ ລົດເພິ່ນອັນນີ້ນະ. ໂອ້ ໄດ້ເລື່ອງຢູ່ ເສຍປຽບແຕ່ຄັນດຳນີ້ບໍ ຄັນດຳ ຄັນຂາວນີ້. ພໍດີພໍໄປ ອັນນີ້ພວກສາຍເດີນປ່າຢູ່ແລ້ວ. ໂອ້ ລົດເຈົ້າຖິ່ນນີ້ນະ ລົດເຈົ້າຖິ່ນລະບໍ່ນີ້ ຄືໄປດີເລີຍເນາະ. ໂອ້ ເຂົາຍົກສູງ ອັບບັກສູງ ມີແຕ່ມ້າງລົດໄປທ່ຽວມາເທື່ອໜ້າ. ເອີ ເອົາຕົວນັ້ນແຫຼະມາດັດເອົາເລີຍ ບໍ່ຖ້າຊື້ ບໍ່ຖອຍ ບໍ່ຖອຍ ໂຕໄດ້ນີ້ ບໍ່ຖອຍ ແຕ່ໄດ້ຊຸກຂຶ້ນມາໄດ້ຮອບໜຶ່ງ. ບໍ່ຖອຍ ໂອໂຕ້ ໂອໂຕ້. ຫຼັງຈາກທີ່ເຮົາພັກເອົາແຮງແລ້ວ ເຮົາກໍອອກເດີນທາງຕໍ່ເນາະ. ກະເຈີດ່ານຫຼາຍໆດ່ານແຫຼະ ກະມີໂຫດມີເບົາແດ່ ກະສູ້ໆຕໍ່ໄປທຸກຄົນ ເພື່ອຈະໄປເຈີບ່ອນຈຸດໝາຍປາຍທາງເນາະ. ທຸກການເດີນທາງມັນກະມີຍາກມີງ່າຍຂຶ້ນໄປຕາມລຳດັບວ່າຊັ້ນ. ໂຕນີ້ຄືວ່າຍາກທີ່ສຸດເລີຍ ຕາມທີ່ຂຶ້ນມາກໍ ໂອ້ ຫົນທາງຈົນວ່າແບບຫຍັງວະ ເປັນບລັອກເປັນບລັອກນະ ແບບມັນບໍ່ຕໍ່ກັນນະ ຫົນທາງນະ ມີຂາດ ມີຫຼຸດ ບໍ່ໄດ້ຊຸກຂຶ້ນມາ ໂອ້ຍ ແຕ່ວ່າຂ້ອຍກໍຜ່ານມາໄດ້ເນາະ ຊຸຍໆເລີຍ ເບິ່ງລົດຕອກໆຈົນຄາ. ໜ້າແດງໜ້າໄຂ້ເລີຍ ເປັນໄຂ້ກໍຄັກກວ່ານະ ໄປຊິກິນນ້ຳ ໂອ້ຍ ຄານແກະ ເຕີມພະລັງກ່ອນຄົນລະຄຳ. ໂອ້ຍ ຕົກໃຈກັນມັນຊິຕາຍ ຕົກໃຈ ເອົາແນ່ ເອີ ເບິ່ງໜັງໜ້າມັນກໍອອກ ບໍ່ເປັນໄຂ້ກັນ. ໄປເລີຍ ໄປເລີຍ ໂດຍ ເຂົ້າໃຈເດີ ໂດຍ ເຂົ້າໃຈ ຢູ່ທີ່ໃຈ ຢູ່ທີ່ໃຈ ລົດບໍ່ກ່ຽວ ຍອດເລີຍ ແມ່ນໆ ຫາສຸດຍອດຫຼາຍ ຕາຍລະ ເອີຍ ຕະຫຼົກນະ 4x4 ໄດ້ຍັງໄງ. ຄັນມາຮອດຂົວນີ້ແລ້ວ ແປວ່າຫົນທາງສິ້ນສຸດ ຫົນທາງທີ່ຍາກທີ່ສຸດແລ້ວເນາະ. ໄປຕໍ່ໜ້າກໍແມ່ນບໍ່ໄດ້ຍາກຫຍັງເລີຍ ຫົນທາງກໍໄດ້ ແປວ່າຮອດບ່ອນຈຸດໝາຍປາຍທາງແລ້ວ. ເພິ່ນວ່າຮອດຫົນທາງໂຕນີ້ໄປໜ້ອຍໜຶ່ງກໍບໍ່ໄດ້ໄກເນາະ ຫົນທາງກໍເລີ່ມງ່າຍຂຶ້ນ ງ່າຍຂຶ້ນ ງ່າຍຂຶ້ນວ່າຊັ້ນ. ຍອມໃຈໝູ່ຄົນນີ້ເວີຍ ເອົາໄປມາເພິ່ນກໍມານຳກົ້ນເສຍ ມາຈົນທັນ. ໂອ້ ງຶດເລີຍ. ສຸດຍອດ ສຸດຍອດເລີຍເນາະ ຄຸ້ມຄ່າທີ່ມາ. ຈັ່ງໃດນັດ ເບິ່ງໜ້າແລ້ວ ມີລຳ ມີຍາກ ມີຍາກກວ່ານີ້ອີກບໍ່? ຖືວ່າຄຸ້ມຄ່າກັບການມາ. ລຸ້ນດຽວກັນນະເນີ້ຍ. ຕ້ອງຄັນເລວະ ແມ່ນໆ ສຸດຍອດເນາະ ວິວເນາະ. ໂອ້ຍ ທິບ ເອົາດີໆ ແມ່ທິບ. ເລັວຂຶ້ນໄວໆ ນີ້ແມ່. ປຸດອີກແມ່. ກູເບິ່ງລະ ຄືຊິລົງຫຼາຍຄົນເລີຍເບິ່ງນີ້. ເດ້ ທາງໄປກໍບໍ່ໄປ ທາງນີ້. ໂອ້ຍ ດີ ນີ້ຫົນທາງຮະ ໄປຂວາ ໂອ້ຍ ເຮັດທາງກູເຫ່ຍ. ດຽວໆ ຍ່າງໄປເຈົ້າເອົາຜ້າພັດໜ້າຢູ່. ລົງມາທາງນີ້ງ່າຍໆ ກູມາວ່ະ ເອົາຂຶ້ນທາງນີ້ງ່າຍໆ ນີ້. ແວ່ນແຕກເຫາະ? ບໍ່ແຕກຕິ? ບໍ່ແຕກ ບໍ່ແຕກເອີຍ. ບໍ່ແຕກ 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 ຂີ້ຕົມແລ້ວ ບໍ່ເຫຼືອ ແຕກ. ບໍ່ແຕກ ບໍ່ເຫຼືອ ແຕກກະແຕກຊັ້ນນະ. ບໍ່ເປັນຫຍັງແວ່ນ ແຕ່ຕະໂກບຢ່າແຕກແລ້ວກໍພໍ. ແວ່ນມຶງແຕກ ແວ່ນແຕກ. ໂອ້ຍ ລົງຈັ່ງໃດ ບອກວ່າຂຶ້ນ ເພາະໄປລົງຈັ່ງທ່າໃດ ກູກໍລືມຖ່າຍໂດດ. ບໍ່ໄດ້ບາລານລົດ ບໍ່ແຂນເມື່ອກີ້ນະ ບໍ່ຊິເລັ່ງໄປແລ້ວ. ບໍ່ເປັນຫຍັງ ປວດແຂນແຕ່ເກົ່າ ແຕ່ຕອນຂຶ້ນມາ. ເປັນຈັ່ງໃດ ໃຫ້ໃຊ້ຊີວິດໃຫ້ຊ້າ ເໝືອນເວລາໄມ່ມີຢູ່ຈິງ ຈະມອງໃຫ້ເຫັນໃຈຕົວເອງຕອນນີ້ ເອົານ້ຳກິນ ເອົານ້ຳຂຶ້ນມາຫົກລູກໄດ້ ພໍດີ. ຈາກບັນຫາທີ່ວຸ່ນວາຍ ຕັ້ງກ້ອງຢູ່ ຈາກເມືອງທີ່ວຸ່ນວາຍ ເອົາເປັນໄລຍະໆ ໃຫ້ກ້ອງຊິເບິດກ່ອນ. ບໍ່ຍາກເດ້ ສັກເລີຍ. ບໍ່ຕ້ອງຊູມນະ ກູກໍໄດ້. ຊິຕື່ນຕອນເຊົ້າ ຊິມາເອົາບັນຍາກາດຕອນເຊົ້າ. ທຸຍ ໄປທິບໃດກໍເປັນນອນຕື່ນສາຍກ່ອນໝູ່. ອູມາມິ. ເອົາຕອນບັນຍາກາດຕອນເຊົ້າໃຫ້ເບິ່ງ. ເຕີມພະລັງກ່ອນເນາະ ຕອນນີ້ກໍປະມານ 1 ໂມງ 2 ໂມງແລ້ວ. ໂອ້ ຮ້ອນ ຄັກ ສຸດຍອດ ສຸດຍອດ. ໂອ້ ລົມເຢັນດີເນາະ. ຢ້ຽມຫຼາຍ ຢ້ຽມຫຼາຍ. ມື້ນີ້ເຮັດຫຍັງ? ປີ້ງໄກ່ ປີ້ງໄກ່ ປີ້ງໝູ ໝູເດ້ ໝູ ມັນກໍບໍ່ມາເທິງນະ ປີ້ງເລີຍນະ ແຕ່ປີ້ງເອົາມາ ເອົາໄມ້ ບໍ່ມີແລ້ວໄມ້ເອົາ ແຕ່ປີ້ງມາ ຕາຍພໍດີ. ຫຼືອໝູນະ ຍັງເຫຼືອໝູນະ. ນີ້ແຫຼະ ຢູ່ນີ້ແຫຼະ ມຶງຄົນ ມຶງຄົນໃສ່ກັນກ່ອນແມ່ ໄປ ໄປ ມຶງຄົນກ່ອນແມ່ ມຶງສັ່ນກ່ອນແມ່ ມຶງຄົນນະ ຄົນຫາຫຍັງບໍ່ສັ່ນ ມີແຕ່ແປ້ງນົວ ລະກໍເບິ່ງຄັກນີ້ ດົນໄປເລີຍເນາະ. ບໍ່ເຫັນດອກ. ເອົ້າ ເຫັນແຕ່ຕີນ ເອົາ ດີໃຈລະ. ຕ້ອງເຂົ້າທຸກຊັ້ນ ອັນວ່າຕ້ອງເຂົ້າທຸກຊັ້ນ ເຫັນແຕ່ຕີນບໍ່ໄດ້. ບໍ່ ດຽວແລ້ວ ໂຕນີ້ບໍ່ປາ ກໍຂຶ້ນມາ ບໍ່ມີວ່າຂາວະ ບໍ່ເຫັນເລີຍ ມາ ມາເດີ ບໍ່ເຂົ້າລະຄຸງກຶກໆໆໆມາ ຍົກຫົວຂຶ້ນບົນຫີນຫັ້ນແຫຼະ. ໂອ້ ມັນຢູ່ບໍ່ເຂົ້າຈັ່ງໃດເນາະ ດົມບໍ່ ໂອ້ໂຫ ຫອມບໍ່. ເອີ ໂດນນະ ຂີ້ມືເນາະ ຂີ້ມື ຂີ້ມືລ້ວນໆ. ເອົາຊີອິ້ວມາຊິດໃສ່ຈັກໜ້ອຍໜຶ່ງ ບໍ່ໄດ້ເອົາເຫຼົ້າມາຊິດ ຮະ ບໍ່ໄດ້ເອົາເຫຼົ້າມາຫວາ ເອົາມາຫວາ ໂອ້ ຈູ ດຽວ ຢູ່ມາກິນຜູ້ດຽວກ່ອນເນາະ ຄືບໍ່ເຈີສູ ເກີນໄປ ຫ່ວງໝູ່ເລີຍນະ. ເນີ້ຍ ຫົວຈ້ອງມານຳເນີ້ຍ ຂາວມາ ວ່າຊິຊື້ຢູ່ ບໍ່ເຈີອີກແລ້ວ ເພາະວ່າຂຽວຈົ່ມຂຶ້ນພູດົນເດ້ ຄິດວ່າຊິຫາກັນຂຶ້ນພູບໍ່ຫວາ ຄິດວ່າມັນເກີດຕັ້ງທາງ. ໂອ້ ບໍ່ຂຽວໂທຫາຫວາ ເອົາ ກໍຢູ່ໃນກຸ່ມນຳກັນເດ້. ໂອເຄ ມັກໄວ້ຈັກ 15 ນາທີ. ໂອ້ຍ ພໍດີຖ່ານ ມັກໄວ້ ມັກໄວ້ກ່ອນ ຖ່ານຮ້ອນ ໂອ້ ເສຍດາຍບໍ່ມີເຫຼັກປີ້ງເນາະ. ເອົາ ບໍ່ຍາກ ບໍ່ຍາກ ທຳນີ້ບໍ່? ເຮັດຫຍັງນະ? ປີ້ງຕັບ. ຕົກແລ້ວຫັ້ນ. ຈາກທີ່ເຮົາອອກລົດກັນມາແຕ່ນະຄອນຫຼວງ ມາຕອນຮອດສວຍເນາະ ຍັງບໍ່ໄດ້ກິນເຂົ້າສວຍຊ້ຳ ບາງຄົນກໍຍັງບໍ່ໄດ້ກິນເຂົ້າເຊົ້າຊ້ຳ ກໍເລີຍພາກັນມາເຮັດກິນເຂົ້າສວຍ ກິນກັນເບົາໆ ແລ້ວກໍຈັດເບຍຈັກສອງປອງໜຶ່ງປອງເນາະ ພໍໃຫ້ມັນເປັນຊຶມໆ ເປັນພິທີກ່ອນ ລອງທາງເຂົາເອີ້ນນະ. ເອົາໄວ້ຢູ່ ໂຕນີ້ບໍ່ຄິດດື້ ຮະ ປ່ອຍ ໜຶ່ງ ສອງ. ງັດ ມິດຕະພາບ ມືກ້ອງ. ຈາກທີ່ພວກເຮົາຖ່າຍຮູບກັນສັກພັກໜຶ່ງ ກະເຫັນຊາວບ້ານທີ່ຢູ່ເທິງຫັ້ນ ເພິ່ນມາເລາະຊອກຫາຢູ່ຫາກິນ ກະເລີຍອາໄສເພິ່ນຫັ້ນ ໃຫ້ເພິ່ນຂີ່ເຮືອເລາະຊົມວິວແຖວອ່າງນີ້ວ່າ ບັນຍາກາດເປັນຈັ່ງໃດ ທິວທັດເທິງຫັ້ນສວຍງາມບໍ່ ອີ່ຫຍັງຫັ້ນແຫຼະ ກະໃຫ້ເພິ່ນໄປ ເພິ່ນກະເອົານຳບໍ່ແພງເນາະ 30 50 ນີ້ແຫຼະ ເພາະພວກເຮົາໄປກັນກະຫ້າຄົນ. ຂີ້ຢ້ານຂະໜາດນີ້ ດັບຈອດໄດ້ບໍ່ນີ້? ດັບໄດ້ບໍ່? ດັບໄດ້. ຮູ້ສຶກວ່າຂີ່ເຮືອເລາະອ້ອມອ່າງນີ້ຮູ້ສຶກວ່າດີເດ້ ເພາະວ່າວິວມັນນະໂຄດດີເລີຍ ແລ້ວໄປເມືອງກະບັນຍາກາດມັນກະດີທີ່ສຸດແລ້ວແຫຼະ ເພາະວ່າມັນກະບໍ່ໄດ້ໜາວບໍ່ໄດ້ຫຍັງເນາະ ມີແຕ່ກາງຄືນດຶກໆມາກະມີແຕ່ລົມ ແຖວວິວນີ້ແຖວອ່າງນີ້ ໂອ້ ໂອເຄເລີຍ. ຢຸດ ຢຸດ. ອ້າວ ບໍ່ເປັນຫຍັງຕິ? ເອົາ ເຈົ້າໄດ້ເລີຍ ຢ່າ ໂຄ້ງໃຫ້ເດ້ ໂຄ້ງໃຫ້ເດ້ ຢາກຖ່າຍຫວາ? ໂຄ້ງນີ້ໄປໄດເນາະ? ດຽວໃຫ້ກູບອກມັນນີ້ ໂຄ້ງໄປລຽບດອນນັ້ນບໍ່? ເຂົາເຈົ້າຫັ້ນນະ. ໂຄ້ງນີ້ໄປຫັ້ນລະ ໄປຈອດ ໄປດອນນັ້ນນະ. ໂດຍ ໄປຢຽບດິນນຳເຂົາເຈົ້າ ຖ່າຍຮູບໄປນັ້ນແລ້ວກະເມືອ. ໂອ້ ແດດເຂົ້າເລີຍ. Not very good with people. If you don't start a conversation, you won't have one. start a conversation, we won't have one. We won't have one. If you don't start a conversation, we won't have one. We won't have one. ຕອນນີ້ທ້ອງຟ້າກໍອຶ້ມຄຶ້ມ ພໍດີກໍຄ່ຳມືດພໍດີ ພວກເຮົາກໍໄດ້ເຮັດຢູ່ເຮັດກິນຈົນວ່າແລ້ວລະ ກໍຮູ້ສຶກວ່າບັນຍາກາດກໍໂຄດດີເລີຍຍາມມື້ແລງກໍໄດ້. ແໝ ມາກິນນຳກັນພີ້ນະ. ກິນເຂົ້າໄດ້ເດີ. ວ້າ ເມນູມີເນາະມື້ນີ້ເນາະ. ຈວດໆໆ ເຫັນ ເຫັນແລ້ວເນາະ. ເອົາມາເປັນຖົງເລີຍ. ມາ ອີ່ມແລ້ວເດ້ ທາງນັ້ນອີ່ມແລ້ວເດ້. ອີ່ມບໍ່? ອ້າວ ອ້າວ ກິນ ກິນຄັກໆໄດ້ນີ້. ຄືວ່າຊິອີ່ມລະ. ໂອ້ຍ ໂອ້ ໂຖ ປີ້ງ ເອົາເຢືອໄໝ ປີ້ງຊີ້ນເຢືອໄໝ? ເອົາໄໝ? ເອົາໄໝ? ຈານນີ້ ອີ່ມແລ້ວ ຈານ ອີ່ມແລ້ວ. ມື້ເຊົ້ານີ້ຕົ້ມໝີ່ ມື້ເຊົ້ານີ້. ມື້ນີ້ຖືວ່າມ່ວນສຸດແລ້ວ. ໝົດແກັບນະ. ນັ່ງຈ້ະ ນັ່ງ. ເຂົ້າຫົວນີ້ກໍບຸບເຟຂະໜາດ ໃສ່ບຸບເຟ ເດີແກ້ວເດີ. ສຸກຢູ່ ສຸກ. ຈານກໍມີສອງອັນ ກໍໄດ້ສີ່ອັນ. ມາ ມາ ຊິເຊັດເອົາກໍໄດ້. ເຂົ້າສາມັກຄີເນາະມື້ນີ້ເນາະ. ເຈົ້າທີ່ເຈົ້າທານກ່ອນບໍ່ ບັດໜຶ່ງ ມີຊາວຜູ້ຊ່ວຍບໍ່ໃຫ້ລະ. ບໍ່ທັນລະ ມືກ້ອງງັບ. ກິນຕາມຫຼັງ ໃຫ້ຕາມຫຼັງ. ຕອນໃຫ້ໂລດ ປາໂຕໃຫຍ່ເດີ ມື້ແລງເດີ ດຶງ ບໍ່ລຸກຂຶ້ນມາດອກ. ໄປ ໃສ່ທິຊູໄປ ຈະອຸ້ງມືໄປແຫ້ງຄືບໍ່ຄື. ຕອນນີ້ກໍຄືລົມແຮງເນາະທຸກຄົນ. ໂອ້ ໂອ້ ມື້ນີ້ລົມໂຄດແຮງເລີຍ. ບໍ່ ແຕ່ລົມແຮງແຕ່ບໍ່ໄດ້ໜາວເດ້. ແມ່ນລະ ບໍ່ໜາວ. ເພາະວ່າເສື້ອສອງສາມຊັ້ນ. ອະໄລ ອະໄລ ລຳບາກກວ່ານີ້ມີອີກບໍ່? ສຸດແລ້ວນະ ສຸດແລ້ວນະ. ບໍ່ ລຳບາກກວ່ານີ້ ລຳບາກກວ່ານີ້ມີອີກບໍ່? ສຸດແລ້ວ. ອັນບໍ່ລຳບາກ ເຫັນຊຸກລົດຂຶ້ນແຕ່ທ້າຍ ແຕ່ຕົ້ນພູ ຕົ້ນອັນທາງພຸ້ນ ຖິ້ມເຄື່ອງເລີຍເພັດນະ. ໂອ້ໂຫ ໃຈສັ່ນອີ່ຫຼີເນາະ ໂຕນັ້ນເນາະ ສັ່ນອີ່ຫຼີເດ້ ແມ່ນບໍ່? ດຶກໆເລີຍ ບໍ່ໄດ້ສົນຫຍັງເລີຍ. ມັນກະບໍ່ສັ່ນ ແຕ່ວ່າມັນກ້ອນຫີນນະ ມັນມື່ນຕີນລົດ ລົດຂີ່ລົດພື້ນຕຳມັນ. ໂອ້ ຄັນແມ່ນຂ້ອຍຂີ່ແລ້ວບໍ່ເປັນຫຍັງ. ບໍ່ ເຫັນຈູງຂຶ້ນ ຈູງ. ແມ່ນ. ໂອ້ຍ ບໍ່ໄດ້ ຢ່າໄປຈູງ. ເສີດ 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 ຫາເດັດ ຕີນໃຫຍ່ ຕີນຂາວເດ້ ຕີນ ຍືດດີ ຍັງຄິດບໍ່ອອກ. ເບິ່ງມັນນອນປານຢູ່ເຮືອນມັນ. ນີ້ ເບິ່ງມັນນອນເວີຍ ຄືປານນອນຢູ່ເຮືອນເລີຍ. ໜາວເນາະ. ອັນນີ້ກໍນອນຖົງນອນເນາະຕອນນີ້. ເກີນ ແຕ່ວ່າລົມພັດແຮງ. ຮ້ອນ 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 ມັນໜາວເລີຍ. ແກ້ເສື້ອນອນຊະມື້ນີ້. ບໍ່ວ່າເລີຍ ບໍ່ຫ້າມເລີຍ ບໍ່ເຊົາເລີຍ. ເໝືອນແອນ້ອຍເລີຍ ເບິ່ງ ເບິ່ງ ເຫັນບໍ່ ເຫັນບໍ່ ນີ້ ນີ້. ອ້າຍ ຮູດສິບ. ຝັນດີເດີທຸກຄົນເດີ Good night ມື້ອື່ນເຈີກັນໃໝ່. ວ້າວ ສະແຫຼະ ໄປ ບາຍບາຍ. ໂອ້ ລຸກແຕ່ເຊົ້າເລີຍນີ້. ບອກເລີຍວ່າບັນຍາກາດຍາມມື້ເຊົ້ານະໂຄດສວຍງາມເລີຍ ແລ້ວກໍບັນຍາກາດໂຄດດີເລີຍ ສູບເອົາເຕັມປອດ ແລ້ວກໍກັບບ້ານບັດ. ຢ່າລືມໄປເດີທຸກຄົນ ໂຄດດີເລີຍແຫຼະ ທັງຫົນທາງທັງຫຍັງກໍ ໂອ້ ສຸດຍອດເລີຍ. ແລະ ຂ້ອຍກໍບໍ່ຢາກເວົ້າຫຼາຍເນາະ ເພາະວ່າດຽວຊິວ່າເວົ້າເກີນນະ ໄປຕ້ອງໄດ້ໄປສຳຜັດເອົາເອງເນາະ ເຖິງຈະຮູ້ວ່າວິວຫັ້ນມັນດີບໍ່ ອີ່ຫຍັງນະ. ໄປລອງສຳຜັດເບິ່ງເດີທຸກຄົນເດີ ແລ້ວຈະໄດ້ຮູ້ວ່າລົດຊາດຢູ່ບ່ອນຫັ້ນນະດີຫຼືບໍ່ດີ ເທົ່ານັ້ນແຫຼະ ຕ້ອງໄດ້ໄປລອງ. ຖາມວ່າໄຂ່ປາເປັນຈັ່ງໃດ ຄ່ອຍໃຊ້ຊີວິດໃຫ້ຊ້າ ເໝືອນເວລາໄມ່ມີຢູ່ຈິງ ມອງລຳທາງທີ່ໄຫຼໄປ ຈົ່ງມອງໃຫ້ເຫັນໃຈຕົວເອງຕອນນີ້. ຄວາມງຽບນັ້ນ ທີ່ທຳໃຫ້ฉัນໄດ້ຍິນສຽງຕົວເອງ ໝູ່ນົກທີ່ຮ້ອງບັນເລງ ເປັນບົດເພງຈາກປ່າເຂົາ ເໝືອນໂລກໃບນີ້ມີພຽງແຕ່ສອງເຮົາ ມີພຽງແຕ່ສອງເຮົາ. ທຳມະຊາດ ໂປດທຳໃຫ້ເທີໄດ້ລືມທຸກສິ່ງ ທີ່ຕົງນີ້ໄມ່ມີອະດີດ ໄມ່ມີແມ້ການເວລາ ຢູ່ກັບຊີວິດທີ່ທຳມະດາ ໄມ່ມີອະໄລໃຫ້ມອງຫາ ທີ່ແມ້ກຳປອງ ມີພຽງແຄ່ສອງເຮົາ.